ይሄንን በአረፍተ ነገር እናድርጋለን። Der Baum ist ምን እንላለን? Der Baum ist gewachsen። እስቲ በሉት ቃላቶቹን። እሺ ይታያል መሰለኝ የሚኪ። እሺ አስተካክለው የሚኪ ኮሜንት እያየሁ አይደለም ዛሬ ግን ያው አስተካክለው። Der Baum ist gewachsen እንላለን። ከዬ ካንተ ልጀምር። እስቲ ቃሉን በለው ሴንቴንሱን ሙሉ። ኦኬ Der Baum ist gewachsen። ፐርፌክት። ሁለተኛ ጆን ሰላም ብያለሁ። እሺ አርፍዳችሁ ነው። ሰላም ዛፍቲፒስ። እሺ ሰላም ለሁላችሁ። Der Baum ist gewachsen። genau መቅዲ Der Baum ist gewachsen። እሺ ተረኛ ሌላ Der Baum ist gewachsen። Der Baum ist gewachsen።